အရဲက ပြည်သူပြည်သားပေါင်းရို့ အားလုံး ဂါရဝပါ။ အေနန့် ရခိုင်သက္ကရာဇ် 1387 ခုနစ်၊ တောင်ကုတ်လဆန်း 5 ရက်၊ ခရစ်နှစ် 2025 ခုနစ်၊ ဧပြီလ 2 ရက် ဗုဒ္ဓဟူးနေ့ အရဲက Present Media က ညစာပိုင်း သတင်းတိကို စတင် ထုတ်လွှင့် တင်ဆက် ပီလွာ်ဖို့ ဖြစ်ပါရေ။ အေနေ့ ညစာပိုင်း သတင်းတိကို လေ့ အကျွန် စံသိန်းနုနဲ့အတူ ကျွန်တော် စံသိန်းထွန်းရို့က ပူးတွဲ တင်ဆက် ပီလွာ်ဖို့ စွာ ဖြစ်ပါရေ။ ကောင်းပါပြီ ကို စံသိန်းထွန်း။ အကြောင်းပါတော့ ရဟိုင်နန့်ရဲ့ ပြည်တွင်း သတင်းတိ ကတော့က မောင်တောမှာ ARSA အကြမ်းဖက်အဖွဲ့ ဖမ်းဆီး သတ်ဖြတ် ခလို့ ဒေသခံ အရပ်သား ပြည်သူ လေး ယောက် သေဆုံး ခပါရေ။ တောင်ကုတ် မြို့နယ်က ရပ်ရွာတချို့မှာ အာရက္ခ ပြည်သူ့ တော်လှန်ရေး အစိုးရက သောက်သုံးရေ ထောက်ပံ့ ပီလွာ် ဟိုင်နေပါရေ။ ရခိုင်မှာ တစ်ပတ် အတွင်း စစ်ကောင်စီတပ် အကြမ်းဖက် တိုက်ခိုက်မှုတိကြောင့် ဒေသခံ အရပ်သား ပြည်သူ ရှစ် ယောက် အထိ သေဆုံး ပီကေ 19 ယောက် ထိခိုက်ဒဏ်ရာ ရဟိုင် ခရေ သတင်းတိ ဖြစ်ကေပါရေ။ အကိုပါတော့ ရဟိုင်နန့် သတင်းတိကို လေ့ တစ်ခေါက် ပြောပြ ပီပါလ။ ဟုတ်ပါ ယမ စံသိန်းနု။ ဒေကနေ့ နားထောင် ကတ်ဖို့ ပြည်ပ သတင်းတိ ထဲမှာတော့က ငလျင် ဘေးသင့် ပြည်သူရို့ အတွက် ထောက်ပံ့ရေး ပစ္စည်းတိ တင်ဆောင် လာရေ တရား ကြက်ခြေနီ ယာဉ်တန်းကို စစ်ကောင်စီတပ်က ပစ်ခတ် တိုက်ခိုက် လိုက်ပါရေ။ မြန်မာပြည်မှာ စစ်ပွဲတိ ချက်ချင်း ရပ်ဖို့ ကုလက တောင်းဆို လိုက်ပါရေ။ ယီမင် ပြည်တွင်း ဟူသီ အဖွဲ့ကို အမေရိကန် လေကြောင်း တိုက်ခိုက်မှု ပြုလုပ် ခပါရေ။ ယင်း သတင်းတိ နဲ့အတူ နောက်ဆုံးရ အားကစား သတင်းတိကို ပါ နောက်ပိုင်းမှာ နားထောင် ကတ်ရဖို့ ဟိုင်နေပါရေ။ ဟုတ်ပါရေ ကို စံသိန်းထွန်း။ အကြောင်းပါတော့ ရဟိုင်နန့်ရဲ့ ပြည်တွင်း သတင်းတိ ထဲက အရင်ဦးဆုံး တစ်ပုဒ်ကို ပြောပြ ဖို့ ဆိုကေ မောင်တောမှာ ARSA အကြမ်းဖက်အဖွဲ့ ဖမ်းဆီး သတ်ဖြတ် ခလို့ အရပ်သား ပြည်သူ လေး ယောက် သေဆုံး ခပါရေ။ မောင်တော မြို့နယ်မှာ မတ်လ 29 ရက်နေ့က အစ္စလာမ္မစ် အစွန်းရောက် စစ်သွေးကြွ အကြမ်းဖက် မွတ်စလင် လက်နက်ကိုင် ARSA အဖွဲ့ ဖမ်းဆီး သတ်ဖြတ် ခလို့ အရပ်သား ပြည်သူ လေး ယောက် သေဆုံး လာရေလို့ ဒေသခံတိက ပြောပါရေ။ ယင်း သေဆုံး လာရေ လူတိ စွာ ဘူးသီးတောင် မြို့နယ် အိုးဘို ခမီးရွာက ဦး မောင်ဘ 41 နစ်၊ ဂေါက်ပီ ခမီးရွာက မောင်သာအေးကျော် 17 နစ်၊ အဂနရူ ခမီးရွာက ကို မောင်ကြီး 25 နစ်နဲ့ မောင်တော မြို့နယ် မြဝတီ ခမီးရွာက ကို အောင်နိုင်ထွန်း 19 နစ်ရို့ ဖြစ်ကေပါရေ။ သူရို့ လေး ယောက်စွာ မတ်လ 29 ရက်နေ့ မိုးထ 7 နာရီ အချိန် လောက်မှာ မောင်တော မြို့နယ် မြဝတီ ခမီးရွာကနေ အဂနရူ ရွာသို့ လာရေ အခါ ARSA အကြမ်းဖက်အဖွဲ့က ဖမ်းဆီး သတ်ဖြတ် ပနာ မယူတောင် ဘင်တကား တောင်ကျို လမ်းမှာ ရုပ်အလောင်း တိကို စွန့် ပစ် ထား ခရေလို့ ဒေသခံ တစ် ယောက်က အကျွန်ရို့ အရဲက Present Media ကို ပြောပါရေ။ သူရို့ လေး ယောက် ၏ ရုပ်အလောင်း ကို တော့က မတ်လ 30 ရက်နေ့မှာ ဝမ်း၊ ခြေထောက်၊ ခန္ဓာကိုယ် အနှံ့ သေနတ်ဒဏ်ရာ တိနဲ့ မယူတောင် ဘင်တကား တောင်ကျို လမ်းမှာ ဒေသခံတိက တွေ့ဟိုင် ခစွာ ဖြစ်တေလို့ သိရပါရေ။ ARSA အကြမ်းဖက်အဖွဲ့ စွာ မောင်တော နဲ့ ဘူးသီးတောင် မြို့နယ် အတွင်းမှာ ဒေသခံ လမ်းလာ လမ်းလာ တိကို ဖမ်းဆီး သတ်ဖြတ်၊ လုယက်၊ ဓားပြ တိုက် စရေ အကြမ်းဖက် လုပ်ရပ် တိကို ဆက်တိုက် ကျူးလွန် လို ဟိုင်နေစွာ လေ့ ဖြစ်ပါရေ။ ဆက်လက် ပီကေ တောင်ကုတ် မြို့နယ်က ရပ်ရွာ တချို့မှာ အာရက္ခ ပြည်သူ့ တော်လှန်ရေး အစိုးရက သောက်သုံးရေ ထောက်ပံ့ ပီလွာ် ဟိုင်နေပါရေ။ တောင်ကုတ် မြို့နယ်က သောက်သုံးရေ ရှားရေ ရပ်ရွာ တချို့မှာ အေ ရက်ပိုင်း အတွင်း အာရက္ခ ပြည်သူ့ တော်လှန်ရေး အစိုးရ စည်ပင်ဌာနက သောက်သုံးရေ ထောက်ပံ့ ပီ ခရေလို့ ဒေသခံတိက ပြောပါရေ။ နွေရာသီ ရောက်တိုင်း တောင်ကုတ် မြို့နယ်က ရွာတချို့မှာ နှစ်စဉ် ရေ ရှားကေလေ့ ဒေနှစ် မှာတော့ က အာရက္ခ ပြည်သူ့ တော်လှန်ရေး အစိုးရ ထောက်ပံ့မှု လုပ်ပီစွာ ထူးခြားမှု တစ်ခု ပါလို့ တောင်ကုတ် ဒေသခံ တစ် ယောက်က မှတ်ချက် ပြု ပြောဆို ထားပါရေ။ ယင်း ရေ ရှားရေ ရွာတိသို့ စည်ပင် ဝန်ထမ်း တိက နေ့တိုင်း ပါ လာလို့ ရေ ပို့ ပီစွာ တိ ဖြစ်တေလို့ သူက ဆိုပါရေ။ ယင်း အပြင် တောင်ကုတ် တိုက်ပွဲ ကာလ အတွင်း ပျက်စီး လာ ခရရေ ရေတွင်း ရေကန် တိကို လေ့ အာရက္ခ ပြည်သူ့ တော်လှန်ရေး အစိုးရ ဖက်က ပြန်လည် ပြုပြင် ပီလွာ် ဟိုင်နေ ကြောင်း လေ့ သိဟိုင် ရပါရေ။ အရ တစ်ပုဒ် ကတော့က ရခိုင်မှာ တစ်ပတ် အတွင်း စစ်ကောင်စီ အကြမ်းဖက် တိုက်ခိုက်မှု တိကြောင့် ဒေသခံ အရပ်သား ပြည်သူ ရှစ် ယောက် အထိ သေဆုံး ပီကေ 19 ယောက် ထိခိုက်ဒဏ်ရာ ရဟိုင် ခပါရေ။ ရခိုင်မှာ ပြီး ခရေ မတ်လ နောက်ဆုံး အပတ် အတွင်း အကြမ်းဖက် ဖက်ဆစ် စစ်ကောင်စီ လေကြောင်း အပြင် လက်နက်ကြီး နဲ့ ပစ်ခတ် တိုက်ခိုက်မှု ကြောင့် အပြစ်မဲ့ အရပ်သား ပြည်သူ ရှစ် ယောက် အထိ သေဆုံး ခ ပီကေ 19 ယောက် ထိခိုက်ဒဏ်ရာ ရဟိုင် ခ ကြောင်း အကျွန်ရို့ အရဲက Present Media က ကောက်ယူ ထားရေ စာရင်း တိအရ သိရပါရေ။ ယင်း သေဆုံး ခရေ လူတိ ကတော့က ပုဏ္ဏားကျွန်း မြို့နယ်က ငါး ယောက်၊ ကျောက်ဖြူက ဆရာတော် တစ်ပါး အပါအဝင် နှစ် ယောက် နဲ့ မြောက်ဦးက တစ် ယောက် ရို့ ဖြစ်ကေ ပီကေ ဒဏ်ရာ ရဟိုင် ခရေ လူတိ ကတော့က ပုဏ္ဏားကျွန်း မြို့နယ်က 12 ယောက် နဲ့ ကျောက်ဖြူ မြို့နယ်က ခုနစ် ယောက် ရို့ ဖြစ်ကေ ပါရေ။ အကြမ်းဖက် စစ်ကောင်စီ စွာ မတ်လ 29 ရက်နေ့ ညစာ 7 နာရီ အချိန် လောက်မှာ စစ်ဘေးရှောင် နေထိုင်ရေ ပုဏ္ဏားကျွန်း မြို့နယ် အောင်ဖြူတောင် ရွာ ဘုန်းကြီးကျောင်းကို ဂျက်ဖိုက်တာ တစ်စီးနှင့် ပေါင် 500 ဗုံးတစ်လုံး ကြဲချတိုက်ခိုက်ခဲ့ပါသည်။ ယင်းဗုံးကြဲတိုက်ခိုက်မှုကြောင့် ပုဏ္ဏားကျွန်းမြို့ လိုက်ကုန်းပြင်ရပ်ကွက်ကနေ အောင်ဖြူပြင်ရွာမှ စစ်ဘေးရှောင်ဖို့လာသည့် စစ်ဘေးရှောင်မိသားစုဝင် သုံးယောက်မှာ ပွဲချင်းသေဆုံးခဲ့ရပြီးကေ နောက်ထပ် 14 ယောက်မှာလည်း ထိခိုက်ဒဏ်ရာရရှိခဲ့ပြီး ယင်းအထဲက နှစ်ယောက်မှာတော့ ဆေးကုသမှုခံယူနေရာ မတ်လ 16 ရက်နေ့မှာ ထပ်လို့ သေဆုံးခဲ့ပါသည်။ ယင်းအတူ မတ်လ 31 ရက်နေ့ မွန်းတည့်ပိုင်းမှာ ကျောက်ဖြူမြို့နယ် စံချောင်းကုန်ပိတ်ရွာကို အကြမ်းဖက်စစ်ကောင်စီ နေဗီကနေ လက်နက်ကြီးနှင့် ပစ်ခတ်တိုက်ခိုက်ခဲ့လို့ ရဟန်းတော်တစ်ပါးအပါအဝင် ဒေသခံတစ်ယောက်မှာ ကွယ်လွန်ခဲ့ရပြီးကေ နောက်ထပ် ဆရာတော်ကြီးတစ်ပါးနှင့် ကိုယ်ဝန်ရှင်တစ်ပါးအပါအဝင် ခုနစ်ယောက်မှာလည်း ထိခိုက်ဒဏ်ရာရရှိခဲ့ပါသည်။ ယင်းအတူ မတ်လ 31 ရက်နေ့ ည 8 နာရီကျော်အချိန်လောက်မှာလည်း အကြမ်းဖက်စစ်ကောင်စီ စစ်ဂျက်ဖိုက်တာ တစ်စီးနှင့် မြောက်ဦးမြို့ကို ပဒေသာဗုံးတစ်လုံး ကြဲချတိုက်ခိုက်ခဲ့လို့ မြောက်ဦးမြို့ အလယ်စီးရပ်ကွက်က ဦးအောင်ကျော်စံ 66 နှစ်မှာ ဗုံးစကျပြီးနောက် သေဆုံးခဲ့ရပါသည်။ ယင်းအပြင် ယင်းဗုံးကြဲတိုက်ခိုက်မှုကြောင့် အပြစ်မဲ့အရပ်သားပြည်သူတို့ ထိခိုက်သေဆုံးစွာအပြင် နေအိမ်အဆောက်အအုံတချို့မှာလည်း မီးလောင်ပျက်စီးခဲ့ရပါသည်။ အာရက္ခဒေသကို မကြာခင် အလုံးစုံ လက်လွှတ်ရဖို့ ဟိနေရင် အကြမ်းဖက် ဖက်စစ်စစ်ကောင်စီ စွာ အပြစ်မဲ့ အာရက္ခပြည်သူလူထုတို့ကို ရန်သူပိုင် ပစ်မှတ်ထားပြီးကေ ယခုရက်ပိုင်းအတွင်း လေကြောင်းကနေ ဗုံးကြဲစွာ၊ လက်နက်ကြီး ပစ်ခတ်စွာနှင့် ဒရုန်းအသုံးပြုပြီးကေ ဗုံးကြဲတိုက်ခိုက်စွာတိကို ရည်ရွယ်ချက်ရှိ ဆက်တိုက် ပြုလုပ်လာနေစွာလည်း ဖြစ်ပါသည်။ ဟုတ်ပါယ မစင်တင်နော်။ အခုတော့ ကျွန်တော်တို့ ပြေပါသတင်းတိဖက်ကို ကြည့်ခဲ့ပါမယ်။ ပထမဦးဆုံးတစ်ပုဒ်အနေနဲ့ ငလျင်ဘေးသင့်ပြည်သူတို့အတွက် ထောက်ပံ့ရေးပစ္စည်းတိ တင်ဆောင်လာတဲ့ တရုတ်ကြက်ခြေနီယာဉ်တန်းကို စစ်ကောင်စီတပ် ပစ်ခတ်တိုက်ခိုက်လိုက်တဲ့သတင်းနဲ့ စချင်ပါတယ်။ မြန်မာပြည်က ငလျင်ဘေးသင့်ပြည်သူတို့အတွက် ထောက်ပံ့ရေးပစ္စည်းတိ ယူဆောင်လာတဲ့ တရုတ်နိုင်ငံ ကြက်ခြေနီအသင်း၏ ယာဉ်ကိုးစီးပါ ယာဉ်တန်းကို အကြမ်းဖက် ဖက်စစ် စစ်ကောင်စီတပ်က စက်သေနတ်နဲ့ ပစ်ခတ်တိုက်ခိုက်ခဲ့တယ်လို့ တအာင်းအမျိုးသားလွတ်မြောက်ရေးတပ်မတော် TNLA က ဧပြီလ 1 ရက်နေ့မှာ ထုတ်ပြန်လိုက်ပါတယ်။ ဧပြီ 1 ရက်နေ့ ည 9 နာရီ 21 မိနစ်အချိန်မှာ တရုတ်နိုင်ငံ ကြက်ခြေနီအသင်းက မြန်မာပြည် ငလျင်ဘေးသင့်ပြည်သူတိအတွက် ထောက်ပံ့ရေးပစ္စည်းတိ တင်ဆောင်လာတဲ့ ယာဉ်ကိုးစီးစွာ နောင်ချိုကနေ မန္တလေးမြို့သို့ လာရာမှာ နောင်ချိုမြို့နယ် အုန်းပတိရွာအတွင်း စစ်ကောင်စီတပ်က ပစ်ခတ်ခဲ့တယ်လို့ ဆိုပါတယ်။ ယင်းယာဉ်တန်းစွာ မန္တလေးမြို့ကို ခရီးဆက်လာဖို့ ဖြစ်ကြောင်းကို စစ်ကောင်စီဘက်သို့ သတင်းပို့ထားကေလေ့ ယခုပိုင် လမ်းခရီးမှာ အကြမ်းဖက် ဖက်စစ် စစ်ကောင်စီတပ်က ပစ်ခတ်တိုက်ခိုက်ခဲ့လို့ နောင်ချိုမြို့သို့ ပြန်လှည့်လာရတယ်လို့ သိရပါတယ်။ ယင်းယာဉ်တန်းကိုတော့ TNLA က ကာကွယ်စောင့်ရှောက်ပေးထားပြီးကေ သူတို့လိုရာခရီးကို ဆက်လက်ပို့ဆောင်ပေးလာဖို့ ဖြစ်ကြောင်း ထုတ်ပြန်ချက်မှာ အသိပေးဖော်ပြထားစွာလည်း ဖြစ်ပါတယ်။ ဆက်လက်ပြီးကေ မြန်မာပြည်မှာ စစ်ပွဲတိ ချက်ချင်းရပ်ဖို့ ကုလတောင်းဆိုလိုက်တဲ့သတင်းကို ပြောပြပေးချင်ပါတယ်။ ငလျင်ဘေးဒဏ် အပြင်းအထန်ခံနေရတဲ့ မြန်မာပြည်မှာ စစ်ပွဲတိကို ချက်ချင်းရပ်ဖို့ မြန်မာပြည်ဆိုင်ရာ ကုလသမဂ္ဂအထူးသံတမန် ဂျူလီဘီရှပ်က ဧပြီလ 1 ရက်နေ့မှာ ထုတ်ပြန်တောင်းဆိုလိုက်ပါတယ်။ ငလျင်ဘေးသင့်ခဲ့ရတဲ့ ဒေသတိမှာ စစ်ကောင်စီတပ်က စစ်ဆင်ရေးတိ ဆက်လက်လုပ်ဆောင်နေစွာ ပြည်သူလူထု အသက်အန္တရာယ် ထိခိုက်သေဆုံးမှုကို ဖြစ်စေပြီး ငလျင်ဘေးအတွက် ကူညီကယ်ဆယ်ရေးလုပ်ငန်းတိကို အနှောင့်အယှက်ဖြစ်စေတယ်လို့ ဂျူလီဘီရှပ်က ဆိုပါတယ်။ ယင်းကြောင့် အရပ်သားပြည်သူတိကို အကာအကွယ်ပေးခြင်းအပါအဝင် ကူညီကယ်ဆယ်ရေး အကူအညီတိနဲ့ ပြန်လည်ထူထောင်ရေးလုပ်ငန်းတိကို အာရုံစိုက်လုပ်ဆောင်ဖို့ နှစ်ဖက်လက်နက်ကိုင်အဖွဲ့အစည်းတိအနေနဲ့ ချက်ချင်းအပစ်ရပ်ဖို့ မစ္စစ်ဘီရှပ်က တောင်းဆိုလိုက်စွာ ဖြစ်ပါတယ်။ ယင်းအပြင် စစ်ကောင်စီတပ်၏ လေကြောင်းတိုက်ခိုက်မှုတိအပါအဝင် ရက်စက်ကြမ်းကြုတ်သည့် တိုက်ခိုက်မှုတိကို ချက်ချင်းရပ်တန့်ပြီး လူသားချင်းစာနာထောက်ထားမှုဆိုင်ရာ ကယ်ဆယ်ရေးအတွက် သက်ဆိုင်ရာအဖွဲ့အစည်းတိအနေနဲ့ လမ်းကြောင်းတိ အရေးပေါ်ခွင့်ပြုပေးဖို့ ကူညီကယ်ဆယ်ရေးဝန်ထမ်းတိကို ဘေးကင်းလုံခြုံရေး ဆောင်ရွက်ပေးဖို့လည်း တောင်းဆိုထားပါတယ်။ ငလျင်လှုပ်ခတ်မှုတွင် မြန်မာပြည်သူတိ ရင်ဆိုင်နေရတဲ့ အကျပ်အတည်းတိကို ပိုလို့ပိုလို့ ဆိုးရွားစေပြီးကေ ပိုလို့ပြင်းထန်လာတဲ့ အကျပ်အတည်းကို နိုင်ငံတကာက အာရုံစိုက်ပေးဖို့ တိုက်တွန်းထားသင့်စွာလည်း ဖြစ်ပါတယ်။ နောက်ဆုံးတစ်ပုဒ်အနေနဲ့ ယီမင်ပြည်တွင်း ဟူသီအဖွဲ့ကို အမေရိကန် လေကြောင်းတိုက်ခိုက်ဆိုတဲ့သတင်းကို ပြောပြပေးချင်ပါတယ်။ ယီမင်ပြည်တွင်း ဟူသီအဖွဲ့ကို ကုန်ခါတဲ့ အင်္ဂါနေ့မှာ အမေရိကန်က လေကြောင်းတိုက်ခိုက်မှု ပြုလုပ်ခဲ့ကြောင်း ဟူသီမီဒီယာကို ကိုးကားပြီး ဧပြီလ 1 ရက်နေ့ ယွန်ဟာသတင်းက အတည်ပြုထားပါတယ်။ ယီမင်ပြည်အနောက်ပိုင်း ဟူသီအဖွဲ့ ထိန်းချုပ်ရာ နေရာတချို့ကို ပစ်မှတ်ထားခဲ့တဲ့ အမေရိကန်၏ ယင်းလေကြောင်းတိုက်ခိုက်မှုအတွင်း ဟူသီတပ်ဖွဲ့ဝင် သုံးယောက် သေဆုံးခဲ့ကြောင်း ဆိုပါတယ်။ ယင်းဒါလည်း အမေရိကန်စစ်ဖက်ကတော့ ယင်းလေကြောင်းတိုက်ခိုက်မှုနဲ့ ပတ်သက်လို့ သတင်းတစ်စုံတစ်ရာ ထုတ်ပြန်ထားစွာ မတွေ့ရပါ။ ကုန်ခါတဲ့ သီတင်းပတ်က အမေရိကန်သမ္မတ ဒေါ်နယ်ထရမ့်က ဟူသီအဖွဲ့ကို ကာလရှည် လေကြောင်းတိုက်ခိုက်မှု လုပ်ဆောင်ကေ လုပ်လာဖို့လို့ ပြောကြားပြီး ရက် 7 အကြာမှာ အမေရိကန်စစ်ဖက်၏ လေကြောင်းတိုက်ခိုက်မှုတိ စတင်လာစွာ ဖြစ်ပါတယ်။ ဟူသီအဖွဲ့စွာ အမေရိကန် ကျောထောက်နောက်ခံပြု ယီမင်အစိုးရကို 2014 ခုနှစ်ကပင် လက်နက်ကိုင် တိုက်ခိုက်နီစွာ ဖြစ်ပြီးကေ သူရို့အဖွဲ့ကိုတော့ အမေရိကန်၏ အဆက်အလာ ရန်ဖက် အီရန်နိုင်ငံက ထောက်ပံ့ ပီးထားစွာ ဖြစ်ပါရေ။ ဟုတ်ပါရေ ကိုစံသိန်းထွန်း အခုတစ်ခါမှာ တို့က အားကစား သတင်းတိ ဖက်သို့ အလှည့် ပီးကေ့ ပါမယ်။ ကွင်းလယ် ကစားသမား ဂိတ်ထန်း သီနီဇော် သူမ၏ 25 နှစ်ကြာ ကစားသမား ဘဝကို အဆုံးသတ်ဖို့ ဟိုင်နီပါရေ။ ပါရီမြို့မှာ အခြေစိုက်ထားရေ ပြင်သစ် အမျိုးသမီး ဘောလုံး အသင်း တစ်သင်း ဖြစ်ရေ PSG အမျိုးသမီး အသင်းမှာ ကစားနီရေ ပြင်သစ် ကွင်းလယ် ကစားသမား ဂိတ်ထန်း သီနီဇော် သူမ၏ 25 နှစ်ကြာ ကစားသမား ဘဝကို အဆုံးသတ်ဖို့လို့ ဧပြီလ 1 ရက်နေ့မှာ ပြောကြား ခပါရေ။ ဘောလုံး စွာ အကြောင်း၏ မောင်းနှင်အားနှင့် စွဲလမ်းမှုပါ ဇာတ်လမ်း တိုင်းမှာ တို့က အဆုံး ဟိုင်ပါရေ။ ထိပ်တန်း ကစားသမား တစ်ယောက် အနေနဲ့ အကျောင်း ဘဝ အခန်း ကဏ္ဍ သိုက်ကို မရောက်ခင် ဒေ ဝါသနာကို 2025 ရာသီ အပြီးမှာ အဆုံးသတ် ပါဖို့လို့ သူက လူမှု ကွန်ရက် စာမျက်နှာ ထဲမှာ ပြောဆို ထားပါရေ။ ပြင်သစ် ကွင်းလယ် ကစားသမား ဂိတ်ထန်း သီနီဇော် သူမ၏ အသက် 14 နှစ်က ပင် ထိပ်တန်း ဘောလုံး ပြိုင်ပွဲမှာ ပထမဆုံး ပါဝင် ကစားထားစွာ ဖြစ်ပြီးကေ 2011-2012 နှင့်